ສະບາຍດີພໍ່ແມ່ພີ່ນ້ອງ, ມື້ນີ້ເຮົາຊິພາພໍ່ແມ່ພີ່ນ້ອງມາເບິ່ງງານບຸນມະຫາກະຖິນທີ່ວັດລາວເມືອງເດມອຍ ໄອໂອວາເດີ. ມື້ນີ້ເປັນມື້ເລີ່ມຕົ້ນຂອງມື້ຫ້າງຫາຂອງງານມະຫາກະຖິນຂອງວັດລາວເດມອຍ ໄອໂອວາ. ຈັກໜ້ອຍເຮົາຊິເຂົ້າໄປທາງໃນວ່າເພິ່ນກະກຽມມີຫຍັງແດ່. ຢູ່ນີ້ສະຖານທີ່ວັດລາວເດມອຍ ໄອໂອວາ. ນີ້ຄົນກຳລັງເລີ່ມມາ, ຄົນກຳລັງເລີ່ມມາ. ຈັກໜ້ອຍເພິ່ນກະຊິສູດມົງຄຸນເນາະ ຫຼືວ່າສູດກອງມະຫາກະຖິນ. ງານມະຫາກະຖິນງານນີ້ເປັນງານຄັ້ງແລກທີ່ເພິ່ນໄດ້ມີເຈົ້າສັດທາໃຫຍ່ ເຊິ່ງໄດ້ມາທອດຢູ່ວັດລາວເດມອຍ ຄັ້ງນີ້ເປັນຄັ້ງທຳອິດ. ສະນັ້ນຂໍໃຫ້ພໍ່ແມ່ພີ່ນ້ອງຕິດຕາມເດີ. ສະບາຍດີພີ່ນ້ອງ, ມື້ນີ້ເຮົາເຂົ້າມາໃນງານ ໃນສາລາໂຮງທຳແລ້ວເດີ. ເພິ່ນກຳລັງຫາກະກຽມ ເພິ່ນຊິສູດກອງມະຫາກະຖິນນີ້ລະ, ຖ້າຕິດຕາມເດີ. ອັນນີ້ແມ່ນຂັນສູດເພິ່ນ ສຳລັບຊິສູດອັນນ່າ ກອງມະຫາກະຖິນມື້ນີ້ລະ ນີ້ເນາະ. ອັນນີ້ແມ່ນກອງມະຫາກະຖິນ ເພິ່ນຕຽມໄວ້ ມື້ອື່ນ ແປວ່າເປັນມື້ເພິ່ນທອດກະຖິນ ແລ້ວເພິ່ນກະຊິແຫ່ກະຖິນນີ້ລະ. ອັນນີ້ແມ່ນງານຄັ້ງແລກທີ່ເກີດຂຶ້ນໃນເມືອງເດມອຍ ໄອໂອວາ ກອງມະຫາກະຖິນ. ອັນນີ້ແມ່ນຂັນບ້າງສຳລັບໃຫ້ອັນນ່າ ພະອາຈານແຕ່ລະວັດແຕ່ລະເມືອງເພິ່ນມາ. ອັນນີ້ແມ່ນຕົ້ນບາລະມີເພິ່ນສຳລັບໄວ້ອັນນ່າ ແຫ່ມື້ອື່ນ. ຖ້າຫາກວ່າຜູ້ໃດສົນໃຈກໍເຊີນມາຕິດຕໍ່ຢູ່ນີ້. ນີ້ແມ່ນຕົ້ນບາລະມີ. ນີ້ແມ່ນຕົ້ນກາລະພຶກ ຕົ້ນກັນກາລະພຶກ. ຕອນນີ້ເຮົາຊິໄປອັນນ່າ ເບິ່ງເຈົ້າສັດທາເພິ່ນເດີນີ້ເດີ. ສະບາຍດີ ສະບາຍດີແມ່ຕູ້ ສະບາຍດີ ສະບາຍດີ ສະບາຍດີ. ອັນນີ້ເຖົ້າແກ່ແນວໂຮມເພິ່ນຊິມາຟັງເທດ. ອັນນີ້ແມ່ນອັນນ່າ ເຈົ້າສັດທາເພິ່ນເດີ ເຈົ້າພາບເຈົ້າສັດທາເພິ່ນ ເພິ່ນສ້າງອັນນ່າ ກອງມະຫາກະຖິນ. ຄັ້ງນີ້ເປັນຄັ້ງທີແລກຢູ່ວັດລາວເດມອຍ ໄອໂອວາເນາະ. ເປັນມະຫາກະຖິນ. ຂໍແນະນຳຊື່ແດ່. ອັນນີ້ແມ່ນເຈົ້ານິດນິລັນ ໄຊຍະສານ ກຸນລະວຸດ ແລະອັນນ່າ ແມ່ນຖວາຍສີສະໝຸດ ກຸນລະວຸດ ອັນນ່າ ທີ່ອັນເປັນເຈົ້າພາບ ແລະ ເຈົ້າສັດທາມະຫາກະຖິນຢູ່ວັດລາວເດມອຍ ໄອໂອວາ. ຂໍເຊີນທຸກໆທ່ານ ຂໍໃຫ້ບຸນກຸສົນນີ້ຈົ່ງໄດ້ເຖິງໝົດທຸກໆ ອັນຊາວພຸດຂອງເຮົາທົ່ວໂລກ ທົ່ວອັນນ່າ ທຸກໆສາລະທິດເນາະ ສາທຸ. ອັນນີ້ແມ່ນງານແລກເນາະ ງານຄັ້ງແລກເນາະ ເພິ່ນຈັດອັນນ່າ ມະຫາກະຖິນຢູ່ເດມອຍ ໄອໂອວາເນາະ. ໂອເຄ ຖ່າຍຮູບເອົາແບບກັນນະ ເຫັນຕົ້ນເງິນຕົ້ນຄຳ ຕົ້ນເງິນຕົ້ນຄຳພຸ້ນເນາະ. ສະບາຍດີ ສະບາຍດີ. ອັນນີ້ແມ່ນເຖົ້າແກ່ແນວໂຮມ ເມືອງເດມອຍ ໄອໂອວາເດີ ນີ້ເດີ ເພິ່ນກຳລັງຊິມາ. ເຖົ້າແກ່ແນວໂຮມ ເຖົ້າແກ່ແນວໂຮມ. ສະບາຍ ສະບາຍ ສະບາຍ. ເດມອຍ ໄອໂອວາເດີ ນີ້ເດີ ເຊີນມາ ເຊີນມາຮ່ວມນຳກັນເດີ. ອັນນີ້ຄະນະກຳມະກອນວັດລາວນີ້ນະ ບໍ່ແມ່ນກຳມະການວັດລາວ. ຫົວໜ້າ ຫົວໜ້າ ຄະນະກຳມະການວັດລາວ. ຫົວໜ້າຈັດໃຫ້ເຮັດງານຕະຫຼອດ ຄຽດແລ້ວດຽວນີ້. ສະບາຍດີ ສະບາຍດີ ມາ ມາ ມາ. ອັນນີ້ແມ່ນອາຫານການກິນຂອງເພິ່ນ ກະກຽມໄວ້ໃຫ້ພໍ່ແມ່ພີ່ນ້ອງເພິ່ນມາກິນ ຫຼັງຈາກສູດພິທີແລ້ວນີ້. ສະບາຍດີ ສະບາຍດີ. ໂອ້ ກິນເຂົ້າເນາະ. ກິນເຂົ້າປຸ້ນບໍ່ນີ້ນະ? ມີກະທິ ມີກະທິ. ບໍ່ໄດ້ກິນເຂົ້າໄດ໋ ກິນເຂົ້າປຸ້ນແທນ. ກິນເຂົ້າປຸ້ນ ກິນເຂົ້າປຸ້ນແທນເຂົ້າເນາະ. ກໍອີ່ມຄືກັນເນາະ ກໍອີ່ມຄືກັນ. ກິນແຕ່ໝູ. ປະມານ ພໍ່ແມ່ພີ່ນ້ອງ ປະມານ 6 ໂມງ 6 ໂມງ ຫຼື 6 ໂມງເຄິ່ງນີ້ລະ ເພິ່ນຊິເລີ່ມສູດພິທີເນາະ. ສະນັ້ນກະຂໍເຊີນພໍ່ແມ່ພີ່ນ້ອງຕິດຕາມນຳເດີ ເພິ່ນຊິສູດອັນນ່າ ເພິ່ນເອີ້ນສູດຫຍັງເກາະ ສູດກອງມະຫາກະຖິນ. ອັນນີ້ແມ່ນເຈົ້າພາບເຈົ້າສັດທາເພິ່ນ ກອງມະຫາກະຖິນສຳລັບເມືອງເດມອຍ ໄອໂອວາ ມື້ນີ້ເນາະ. ມື້ອື່ນເພິ່ນກໍຊິທອດ. ອັນນີ້ພັນລະຍາເພິ່ນ ແລ້ວກໍສາມີເພິ່ນ ອັນ ຊື່ຫຍັງເກາະ? ຊື່ເຈົ້າສິນສະໝຸດ ກຸນລະວຸດ. ອໍ ໂອເຄ ອັນນີ້ກໍພັນລະຍາເພິ່ນເນາະ. ຊື່ເຈົ້ານິດນິລັນ ເສສານ ກຸນລະວຸດ. ໂອເຄ ຂໍ ອະນຸໂມທະນານຳກັນເດີ ບຸນສິນ. ມື້ອື່ນເປັນມື້ແຫ່ເນາະ ມື້ແຈກເນາະ. 9 ໂມງເຊົ້າມາແຫ່ກະຖິນນຳກັນເດີ ມື້ອື່ນ. ຂໍໃຫ້ບຸນກຸສົນນີ້ຈົ່ງອັນໄປເຖິງອັນຊາວພຸດໝົດທຸກຜູ້ທຸກຄົນທົ່ວໂລກເດີ ສາທຸ. ໂອເຄ ໂອເຄ ເອົາ ຂອບໃຈເດີ. ອັນນີ້ເພິ່ນຍັງມີຂອງຕ້ອນໃຫ້ເຮົາອີກນີ້ນະ ມີຂອງຝາກນີ້ນະ. ຂອບອົກຂອບໃຈເດີ ບຸນຄ້ຳນຳສູ່ ຄ້ຳນຳສູ່ ຂໍໃຫ້ ໂອເຄ ສຸຂະພາບແຂງແຮງ ສຸຂະພາບແຂງແຮງຄືກັນ ພວກເຈົ້າກໍໄດ້. ອັນນີ້ເພິ່ນມາເພາະທານບໍ່ນີ້? ເອົາ ລຽວມາພີ້ເດີ ລຽວມາພີ້ເດີ. ເອົາບຸນນຳກັນ ເຈົ້າພາບ ເຈົ້າພາບ ລຽວໄປໃສ່ກອງເລີຍ ບຸນມະຫາກະຖິນນີ້ນະ ເຈົ້າພາບລຽວໃສ່ກອງເລີຍ ເຈົ້າພາບເພິ່ນ ສາທຸ ອັນນີ້ນ້ອງຕັກບາດນີ້ ໂອ້ຍ ເພິ່ນຕັກບາດ ໂອ້ຍ ຕັກບາດຫຼາຍເນາະ. ເປັນບໍລິວານຫອຍໄປນຳ ໃນພິທີທາງສາສະໜາຂອງເຮົາເນາະ ອັນນີ້ກໍຖືວ່າທາງວັດຂອງເຮົາກໍໄດ້ເລີ່ມມາເນາະ ໄດ້ເຮັດມາເພື່ອເຮັດໄປຕາມພໍ່ແມ່ຄູບາອາຈານຂອງເຮົາ ປູ່ຍ່າຕາຍາຍຂອງເຮົາໄດ້ເຮັດມາເນາະ. ເບື້ອງຕົ້ນເຮົາກໍໄດ້ແຫ່ ໄດ້ຖວາຍ ຖວາຍແລ້ວເຮົາກໍໄດ້ທຳບຸນໃສ່ບາດ ໃຫ້ສັງຄະທານແກ່ພະພິກຂຸສົງສາມະເນນ ໄດ້ຟັງພະທຳມະເທດສະໜາ ສະຫຼອງອານິສົງໃຫ້ແກ່ຜູ້ເປັນເຈົ້າພາບເຈົ້າສັດທາ ແລະ ບໍລິວານທັງຫຼາຍທັງປວງທີ່ໄດ້ມາຮ່ວມໃນງານນັ້ນເນາະ. ໄດ້ມາຮ່ວມໃນງານຂອງເຮົາຕ່າງໆ ທຸກສິ່ງທຸກຢ່າງເນາະ. ກໍຖືວ່າເຮົາຈະຖວາຍ ເຮົາຈະເຮັດສິ່ງໃດກໍໄດ້ນຳກັນເນາະ ຫຼືວ່າຈະໃສ່ບາດກ່ອນ ຫຼືວ່າແຫ່ຜ້າມະຫາກະຖິນຕາມທີຫຼັງກໍໄດ້ເນາະ. ແຕ່ວ່າມັນກໍຊິເປັນຂັ້ນເປັນຕອນເນາະ ເປັນຂັ້ນເປັນຕອນ ແລ້ວແຕ່ແລ້ວພາກແຕ່ສ່ວນ ກໍບໍ່ສະເໝີ ກໍບໍ່ເໝືອນກັນເນາະ. ບາງພາກອາກາດໜາວ ບາງພາກອາກາດຮ້ອນ ບາງພາກກໍຊາວພຸດຂອງເຮົາຫຼາຍ ບາງບ່ອນກໍຊາວພຸດຂອງເຮົາໜ້ອຍ. ເຮົາຈຶ່ງວ່າເຮັດໄປຕາມສະພາບ ເອົາໄປຕາມສະພາບທີ່ເໝາະສົມເນາະ. ຄັນເຮົາໄດ້ໃສ່ບາດກ່ອນແລ້ວ ບາງບ່ອນ ບາງວັດ ບາງພາກ ພາກໃຕ້ ພາກເໜືອ ພາກກາງ ຄັນໃສ່ບາດແລ້ວກໍໂມງໜຶ່ງ 2 ໂມງ ຊົ່ວເຮົາໄດ້ແຫ່ຜ້າມະຫາກະຖິນ ກໍຍາດໂຍມ ຍາດຕິພີ່ນ້ອງຂອງເຮົາ ຜູ້ມີວຽກມີງານກໍກັບບ້ານກ່ອນ ກໍເລີຍບໍ່ໄດ້ແຫ່ ບໍ່ໄດ້ຖວາຍຜ້າມະຫາກະຖິນຮ່ວມຊ້ຳເນາະ. ກໍໄດ້ແຕ່ໃສ່ບາດຮ່ວມ ອັນນັ້ນກໍເປັນພາກສ່ວນໜຶ່ງ ກໍໄດ້ເໝືອນກັນ ກໍໄດ້ເໝືອນກັນເນາະ. ແຕ່ທາງວັດຂອງເຮົານີ້ ເຮົາໃຫ້ໄດ້ຮ່ວມກັນເບິດທຸກສິ່ງທຸກຢ່າງ. ຄັນວ່າມາຮ່ວມໃນງານບຸນກະຖິນແລ້ວ ກໍຕ້ອງໄດ້ໃຫ້ແຫ່ຜ້າມະຫາກະຖິນຮ່ວມກັນ ກໍຕ້ອງໄດ້ອະນຸໂມທະນາຜ້າມະຫາກະຖິນຮ່ວມທາງເຈົ້າພາບເຈົ້າສັດທາເນາະ. ຫຼັງຈາກນັ້ນເຮົາກໍທຳບຸນໃສ່ບາດ ຖວາຍສັງຄະທານ ແລ້ວເຮົາກໍໄດ້ຮັບປະທານອາຫານຮ່ວມກັນ. ອັນນັ້ນກໍຖືວ່າເຮົາເອົາບຸນແຕ່ຕົ້ນເທົ່າປາຍເນາະ ຮ່ວມກັນໄດ້ເຊັ່ນນັ້ນເນາະ. ທາງວັດຂອງເຮົາໄດ້ຈັດ ໄດ້ເອົາລະບົບນີ້ມາໃຫ້ທາງອອກຕົນຍາດໂຍມເຈົ້າພາບເຈົ້າສັດທາຂອງເຮົາ ໄດ້ມາເຮັດຮ່ວມກັນ ໄດ້ນຳກັນເນາະ. ຜູ້ເປັນເຄົ້າເຈົ້າສັດທາກໍໄດ້ອານິສົງເຕັມປ່ຽມໃນການໃຫ້ຜ້າມະຫາກະຖິນ ໃຫ້ເປັນທານແກ່ພະພິກຂຸສົງ ຜູ້ເປັນບໍລິວານ ຄືຍາດຕິພີ່ນ້ອງ ມີເຂົ້ານ້ຳ ໂພຊະນາອາຫານມາຮ່ວມ ມີປັດຈຸປັດໄຈອະນຸໂມທະນາ ໄດ້ຫອບຂັນໃສ່ບາດ ມາໃສ່ບາດ ໄດ້ເຂົ້າປັ້ນໜຶ່ງ ໄດ້ຂະໜົມຫໍ່ໜຶ່ງ ມາໃສ່ຮ່ວມກັນ ອັນນັ້ນກໍຖືວ່າກໍໄດ້ອານິສົງຮ່ວມດ້ວຍເນາະ. ເພາະວ່າເປັນບໍລິວານ ບໍລິວານກັນໄປ ກໍປຽບສະເໝືອນກອງມະຫາກະຖິນຂອງເຮົາ ເປັນເຄົ້າ ເປັນ ຜ້າ ເປັນຜ້າໄກ່ດຽວຟືນດຽວ ຊຶ່ງ ກິນໄວເດີ ແມ່ອອກເດີ ເພິ່ນຊິແລ້ວ ເພິ່ນຊິສຸດແລ້ວ. ນອກນັ້ນກໍເປັນຕົ້ນເຜິ້ງຕົ້ນທຽນ ວັດເບັງ ເຊື້ອສາຍສາສະໜາ ອັນນັ້ນມັນກໍເປັນເຄື່ອງບໍລິວານ ກໍເຊັ່ນດຽວກັນ ກໍປຽບສະເໝືອນເຊັ່ນດຽວກັນເນາະ. ຍາດຕິພີ່ນ້ອງຂອງເຮົາ ໝູ່ຄູ່ທີ່ວ່າໄດ້ມາຮ່ວມ ອິມິນາ ສະກາເລນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ພຸດທັງ ສະລະນັງຄັດສາມິ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ ທຸຕິຍຳປິພຸດທັງສະລະນັງ ພະຍັງວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜຽດຈັງໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ຈຸຣັກຂັນຕຸ ພະຍາພະສະມິງ ພະພຸດທະຄຸນັງ ພະຍາພະສະມິງ ພະທຳເມຕັງ ພະຍາພະສະມິງ ພະສັງຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ ສະເໜຽດຈັງໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເຕ ຣັກຂັນຕຸ ຈຸຣັກຂັນຕຸ ອຸດອນລະສະມິງ ພະພຸດທະຄຸນັງ ອຸດອນລະສະມິງ ພະທຳເມຕັງ ອຸດອນລະສະມິງ ພະສັງຄານັງ ທຸກຂະໂລກະພະຍັງ ວິວັນໄຊເຍ ສັບພະທຸກ ສັບພະໂສກ ສັບພະໂລກ ສັບພະໄພ ສັບພະເຄາະ